ກຄົນເບິ່ງແດ່ ມາຮອດແລ້ວກະພາກັນສວຍໄປແລ້ວ ແປງຮ່າງນະ ເປັນນາງໄທນາງລຳສວຍ. ຢ່າມາຖ່າຍເອົາພັນທຸລັດໄດ໋. ຊື່ນະລູກກໍອັນນີ້ນະ ພັນທຸລັກ ພັນທຸລັກບໍ່? ພັນທຸລັກ ພັນທຸລັກ ອັນນີ້ ພັນແຂ້ວຫັກ ຫຼືວ່າພັນເຢັນ ພັນເຢັນ ພັນເຢັນ. ສະຫວັດດີຄ່ະ ສະບາຍດີ FC ໄທລາວເບິດທຸກຄົນທຸກທ່ານຈ້າ. ສາວຜູ້ໄທຍິນດີຕ້ອນຮັບເຂົ້າສູ່ຊ່ອງແມ່ລ້ຽງດ່ຽວ Channel ເນາະ. ມື້ນີ້ເນາະ ຊິພາ FC ໄປງານ ໄປທ່ຽວວັດ ຫຼືວ່າໄປທຳບຸນຢູ່ວັດເນາະ. ນັດກັບນ້າສາວເນາະ ນ້າສາວສອງສາມຄົນພີ່ນ້ອງ. ນັດກັບນ້າສາວຢູ່ທີ່ວັດອະລຸນເນາະ. ຕ່າງຄົນຕ່າງກໍນັ່ງລົດໄປ ສາວຜູ້ໄທຊິນັ່ງລົດເມໄປຂຶ້ນລົດໄຟ MRT ຢູ່ທີ່ພະລາມ 9 ເນາະ. ຕອນນີ້ຄືລໍລົດເມຢູ່ພີ່ນ້ອງ. ລົດເມ 8 ບາດ ຫຼື 13 ບາດ 15 ບາດ ມີເບິດເນາະ. ແຕ່ລົດເມ 8 ບາດນີ້ມາບໍ່ທັນ ໄປເບິດແລ້ວ. ຄືຊິພາ FC ນັ່ງລົດໄຟໄປເນາະ ວ່າ ນັ່ງລົດໄຟຈາກພະລາມ 9 ໄປຫາວັດອະລຸນນີ້ ນັ່ງລົດຈາກສະຖານີພະລາມ 9 ໄປລົງສະຖານີໃດເນາະ? ສະຖານີອິດສະຫຼະພາບບໍພີ່ນ້ອງເນາະ? ສາວຜູ້ໄທກະຮູ້ມາຄ່າວໆເນາະ ກະຊິໄປລອງເບິ່ງວ່າສະຖານີອິດສະຫຼະພາບຫັ້ນ ມັນຊິໄປຖືກວັດອະລຸນຢູ່ບໍ່ເນາະ? FC ລຸ້ນໄປນຳກັນ. ໄປເຈີກັບນ້າສາວ ນັດກັບນ້າສາວ ສອງສາມຄົນ ຫຼາຍຄົນເລີຍພີ່ນ້ອງ. ຊິພາກັນໄປເຊີຊຸດໄທເນາະ ຢູ່ທີ່ວັດອະລຸນຈ້າ. ເອົາ ວ່າແລ້ວກະໄປລໍຮັບຊົມຕອນຕໍ່ໄປເນາະພີ່ນ້ອງ ໄປກັນເລີຍ. ຕອນນີ້ກະຂຶ້ນລົດເມແລ້ວເນາະທຸກຄົນ. ຄົນຫຼາຍເຕັມເລີຍທຸກຄົນ. ລົດເມ 13 ບາດຕະຫຼອດທາງເລີຍ. ຕອນນີ້ກະລົງມາຈາກລົດເມແລ້ວຄ່ະ ກຳລັງມຸ່ງໜ້າໄປທີ່ລົດໄຟໃຕ້ດິນ MRT ເນາະ. ອຸ້ຍ ຈະໄປນັ່ງລົດໄຟໃຕ້ດິນເທື່ອໃດ ຕື່ນເຕັ້ນທຸກຄັ້ງເລີຍພີ່ນ້ອງ ຕື່ນເຕັ້ນທຸກຄັ້ງເລີຍເນາະ. ຊິໄດ້ນັ່ງລົດໄຟ ແລ້ວກະຊິໄດ້ຮຽນຮູ້ເສັ້ນທາງໃນການໄປນັ້ນໄປນີ້ໃນປະເທດໄທຫຼາຍຂຶ້ນອີກເນາະພີ່ນ້ອງ. ມາໃນຄັ້ງນີ້ກະຄືແບບມາເປີດຫູເປີດຕາກໍວ່າໄດ້ເນາະ ແລ້ວກະມາຫາໝໍເນາະ. ພรุ่ງນີ້ເນາະ ວັນຈັນຈະໄປຫາໝໍແລ້ວຄ່ະ. ຕອນນີ້ຄືໄປທຳບຸນກ່ອນຈ້າ. ຕອນນີ້ຄືມາເຖິງສະຖານີແລ້ວຈ້າ ຈະໄປຊື້ຕົ໋ວເນາະພີ່ນ້ອງ. ມື້ນີ້ຄືສະຖານີລົດງຽບເຫງົາແທ້ເນາະ ວັນອາທິດພີ່ນ້ອງ. ຕອນນີ້ກໍຫາສະຖານີອິດສະຫຼະພາບຢູ່ເນາະ. ອິດສະຫຼະພາບເຫັນແລ້ວຈ້າ BL 32 ໄປກັນເລີຍທຸກຄົນ. ຄ່າຕົ໋ວຈະກີ່ບາດຈ້າ ໄປຮັບຊົມນຳກັນເດີ້. ສາຍດ່ຽວອີກຕາມເຄີຍຈ້າທຸກຄົນ ໄດ້ບັກແປ້ມາແລ້ວຈ້າ. ເຂົ້ານ້າສາວຮອດແລ້ວເນາະ ເພິ່ນນັ້ນ ໃຊ່ ເຂົາກຳລັງແຕ່ງໜ້າກັນແລ້ວ ດຽວນີ້ແຕ່ງຕົວກັນແລ້ວ ມາໄວໆ ເຖິງຫຼືຍັງ? ໃສ່ລະສະຖານີອິດສະຫຼະພາບບັດນີ້ ຄົນກໍຫຼາຍໆຢູ່ເດ້ ຫຼາຍ. ເດ້ ທຸກຄົນ ຕອນນີ້ນະ ຄົນຫຼາຍໆເນາະ. ສາວຜູ້ໄທມາລໍຂຶ້ນລົດໄຟ MRT ທີໄລນະ ຕື່ນເຕັ້ນທຸກຄັ້ງເນາະ. ອີກຢ່າງກໍຄືຄົນຫຼາຍຂະໜາດນີ້ກໍສະອົງສະອາດພີ່ນ້ອງ. ເມືອງນີ້ຄືປະເທດໄທຈ້າ ເປັນລະບົງລະບຽບຄ່ະ. ມາແລ້ວຄ່ະ ລົດໄຟມາແລ້ວ ຫຼັງຈາກລໍ 3 ນາທີ ຄົນຫຼາຍໆ. ຕອນນີ້ກໍຢູ່ໃນລົດໄຟຮຽບຮ້ອຍເນາະ ຄົນກໍຫຼາຍ. ວັນອາທິດກໍຄົນຫຼາຍຄືເກົ່າພີ່ນ້ອງ. ໄປຜູ້ດຽວຕາມເຄີຍ. ຕອນນີ້ທີ່ລໍຄອຍກໍມາເຖິງແລ້ວຈ້າ ສະຖານີອິດສະຫຼະພາບ. ເຖິງສະຖານີອິດສະຫຼະພາບແລ້ວ ນ້າສາວກັບ ນ້າສາວກໍພາກັນໂທນຳຢູ່ເນາະພີ່ນ້ອງ. ຮອດ ໃສແລ້ວ ຮອດໃສແລ້ວ. ນ້າສາວພາກັນແຕ່ງຊຸດໄທລຽບຮ້ອຍແລ້ວ ສາວຜູ້ໄທຍັງບໍ່ຮອດຢູ່. ໃຊ້ເວລາຢູ່ປະມານ 30-40 ນາທີເນາະ 12 ສະຖານີເລີຍພີ່ນ້ອງ. ເຖິງແລ້ວຈ້າ ອອກມາແລ້ວຈ້າ ຈາກລົດໄຟ. ບໍ່ຮູ້ວ່າຈັກຊິໄປຂຶ້ນປະຕູໃດເນາະພີ່ນ້ອງ ດຽວຊິຖາມທີ່ຄົນໄທ ຫຼືວ່າເຈົ້າໜ້າທີ່ເບິ່ງເນາະວ່າ ຂຶ້ນ ແບບວ່າຢາກໄປຝັ່ງທາງວັດອະລຸນຕ້ອງຂຶ້ນປະຕູໃດເນາະ ປະຕູ 1 ຫຼືວ່າປະຕູ 2 ຫັ້ນນະ. ຕອນນີ້ກໍຄືຊິໄດ້ເວລາປ້ອນແດ່ໝາກແຕ້ແລ້ວເນາະ ຂຶ້ນລົດໄຟທີໃດທັງສັ່ນທັງເຊັນ ພີ່ນ້ອງເອີຍ ຈັກເປັນຫຍັງ ທັງສັ່ນທັງເຊັນເລີຍ. ພີ່ ຂໍຖາມໜ່ອຍຄ່ະ ຂຶ້ນໄປຝັ່ງວັດອະລຸນ ແລ້ວຕ້ອງຂຶ້ນປະຕູທີ່ເທົ່າໃດຄະ? ຝັ່ງວັດອະລຸນ ທາງນີ້ບໍ່? ວັດອະລຸນ ຂຶ້ນທາງໃດ? ຮະ? ວັດອະລຸນ ຝັ່ງວັດອະລຸນ ຕ້ອງຂຶ້ນປະຕູໄຫນຄະ? ປົກກະຕິ ໝາຍເຖິງວ່າຈະໄປກັບ MRT ເຫຼືອ? ໄມ່ໃຊ່ ຈະຂຶ້ນ ຈະອອກໄປ. ນີ້ໄງເທີ ເອີຍ ໄມ່ໃຊ່ ເຮົາ ອັນນີ້ອອກ ຝັ່ງນີ້ ຝັ່ງນີ້. ອໍ ມັນໄປທາງນີ້ໄມ່ໃຊ່ເຫຼືອ? ໄມ່ ຖ້າທາງນີ້ອະ ເດີນຕົງໄປໄມ່ຕ້ອງຂ້າມນະ. ອໍ ເດີນຕົງໄປໄມ່ຕ້ອງຂ້າມ. ໃຊ່ຄ່ະ ແລ້ວກໍຈະເຫັນແຍກໂພສາມຕົ້ນ ແລ້ວກໍລ້ຽວຂວາ ແລ້ວກໍເດີນຕົງໄປເລີຍຄ່ະ. ໃຊ່ ກໍຈະເຖິງວັດອະລຸນເລີຍ. ໃຊ່ ກໍຈະເຫັນຊຸດໄທເຍອະໆ. ຄ່ະ ໃຊ່ ຂອບຄຸນເດີ ຂອບຄຸນ. ໄມ່ຮູ້ກໍເລີຍຖາມ ເປັນຄົນລາວຄ່ະ ມາທ່ຽວ. ຄ່ະ ຂອບຄຸນຄ່ະ ຄົນໄທໃຈດີ. ຖາມສາວໄທເນາະ ເພິ່ນກໍບອກແນະນຳໃຫ້. ໂອ້ຍ ພີ່ນ້ອງ ດີໃຈຫຼາຍເນາະ ເພິ່ນໃຈດີຫຼາຍ ນ້ອງຄົນໄທເພິ່ນ. ວ້າວ ທຸກຄົນ ຕອນນີ້ກໍຄືຈະອອກໄປສູ່ຖະໜົນແລ້ວຄ່ະ. ຄືຖາມນ້ອງໆ ພີ່ໆ ຄົນໄທເພິ່ນ ສາວໆ ເນາະ ສາວໄທໃຈດີຄັກພີ່ນ້ອງເອີຍ. ນີ້ ໃຈດີຄັກຂະໜາດເລີຍພີ່ນ້ອງ ແນະນຳບອກເນາະ ອອກມາປະຕູ 2 ເນາະ. ແດດແຮງຂະໜາດທຸກຄົນ ເພິ່ນບອກວ່າໃຫ້ອອກປະຕູ 2 ແລ້ວກໍເດີນຕົງໄປເນາະ ຕົງໄປທາງຂວາ ແລ້ວກໍມີຕົ້ນໂພໃຫຍ່. ສະບາຍດີ ສະຫວັດດີຄ່ະ ວັດອະລຸນ. ຕອນນີ້ກໍເຖິງວັດອະລຸນແລ້ວຈ້າ. ຫາເຂົານ້າສາວຢູ່ ຈັກຊິຢູ່ໃສເດີ ບັດນີ້ເດີ. ໂທຫານ້າສາວກ່ອນ ບັດນີ້ພີ່ນ້ອງ ຂໍອະນຸຍາດໂທຫານ້າສາວກ່ອນ. ວ້າວ ທຸກຄົນເບິ່ງແດ່ ມາຮອດແລ້ວກະພາກັນສວຍເບິດແລ້ວນີ້ ແປງຮ່າງນະ ເປັນນາງໄທນາງລຳສວຍ. ຢ່າມາຖ່າຍເອົາພັນທຸລັກໄດ໋. ຊື່ນັ້ນເລີຍກໍອັນນີ້ນະ ພັນທຸລັກ ພັນທຸລັກບໍ່? ພັນທຸລັກ ພັນທຸລັກ ອັນນີ້ ພັນແຂ້ວຫັກ. ຢ່າວ່າພັນເຢັນ ພັນເຢັນ ພັນເຢັນ. ພັນຕູນ ພັນນ້າສາວເນາະ ນີ້ກໍນ້າສາວ ພີ່ນ້ອງນີ້ ມີແຕ່ຄົນສວຍໆເລີຍ. ໄປ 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 ໄປແຕ່ງຊຸດກ່ອນ.